ມາສົ່ງເຖິງພີ່ນ້ອງຜູ້ຮັບຖອມຍິນສຽງຂ່າວເຂົາທັງໝົດທັງເສັງຢູ່ຄ່າ. ວັນມື້ນີ້ຕົກແມ່ນຢູ່ໃນວັນທີ 19 ເດືອນທັນວາ 7 ປີ 2026 ນີ້ແຫຼະ. ຂ່າວລະອຽດປະຕາງສອງຫົວຂໍ້ຂ່າວນອກເມືອງເສ ໄດ້ມາຕາງເຖິງນີ້ ພີ່ນ້ອງຜູ້ປັນແຮງເຮົາເຂົາກວ່າຢູ່ຄ່າອໍ. ຫົວຂໍ້ຂ່າວທີໜຶ່ງ ອາເມລິກາສືບຕຶກອີຣານເຈັດຄືນທັບກັນ ແລະ ສອງຝ່າຍເຄັ່ງແຂງກັນມາຮ້າວແຮງ. ຫົວຂໍ້ຂ່າວທີສອງ ດິນກົນທີ່ເມືອງເຂດເຈີງຈັນວັນຕົກ ມີຄົນລູກຕາຍແປດກໍ ຫຼາຍໄວ້ 34 ກໍ ວ່າໃນຄ່າ. ອັນດັບສຸດນີ້ ເຮົາເຂົ້າກັນກວ່າຮັບຖອມຍິນດ້ວຍຫົວຂໍ້ຂ່າວທີໜຶ່ງ ແຕ້ມຕາງໄວ້ວ່າ ອາເມລິກາສືບຕຶກອີຣານເຈັດຄືນທັບກັນ ແລະ ສອງຝ່າຍເຄັ່ງແຂງກັນມາຮ້າວແຮງໃນຈອມກັນຄ່າ. ວາຍເສຈອມບອງຈຶ່ງອາເມລິກາປືນເຜົາວ່າ ຂໍ້ຕົກລົງກຶດຕຶກຕາງອີຣານກຶດຍຶດກວ່າເຍົາໃນນັ້ນ ຝ່າຍເສິກອາເມລິກາເຂົາຈັ່ງໄລ່ປຸດຢື້ອີຣານເຈັດຄືນທັບກັນເສ ອີຣານກໍຄືນຕອບແທນຕຶກຢື້ຕະປາງເສົາເສິກອາເມລິການ ອີກປະດັງອອງຕີຕາງທີ່ອາມີນາເມືອງຮິມຮອມເຊີນັ້ນຢູ່. ຢູ່ທີ່ແຄນທະກອນປືນເຜົາທີ່ໜັງສືຕົງວົງແອກນັ້ນວ່າ ອາເມລິການໄດ້ຍຶດໃສ່ອອງທີ່ສອບຂ່າວອີຣານ ທີ່ຊິມເຄື່ອງກອງກາງທີ່ຕໍ່ສົ່ງ ແລະ ທີ່ຊິມເຄື່ອງກອງກາງໃຕ້ດິນ ອີກປະດັງຕັບນ້ຳໃນເຍົາ. ຝ່າຍອີຣານເຂົາກໍໄດ້ຕອບແທນຕຶກຄືນອາເມລິການ ອາມີນາເມືອງໂຄວິດ ແລະ ໂຮມປາກເມືອງໂອຍຫຼີອາເມລິການຫຼາຍທີ່ຂຶ້ນຢູ່ເໝືອນກັນ. ເມືອງໂຄວິດໄດ້ລາດວ່າ ຝ່າຍແກດແຂຕັ້ງກາງຮາວເຂົາ ໄດ້ຕຸ້ມຕອບເຮກກາງລອງອີຣານປ່ວນປ່ຽນມານັ້ນເສ ແລະ ເຮກກາງຍຶດຕົກໄລ່ໂດຣນ ແລະ ໝາກໜູໄຟອີຣານແປດກຳພ້ອງຢູ່. ທັບເສິກຈໍແດນກໍລາດວ່າ ເຂົາເຮຫ້າມຍຶດໄດ້ໝາກໜູໄຟອີຣານບອກ 10 ລູກປາຍ ອັນອີຣານປ່ອຍເຂົ້າມາໃນໜ້າຟ້າກາງຮາວເຂົາ. ໃນຄືນດຽວນັ້ນເສ ລອງລູກຊຸມແຕ່ປະໄດ້ຮູ້ຈອມ ປະໄດ້ຫັນອອກຂ່າວມາວ່າໃນຄ່າ. ຢູ່ທີ່ແຄນທະກອນອອກຂໍ້ປືນເຜົາວ່າແຕ່ ທັບເສິກອາເມລິການເຂົາໄລ່ໃຊ້ຕຶກເຮືອບິນຕຶກໂດຣນ ເຮືອຕຶກເສິກຫຼາຍໆລອງເສ ຕຶກຕໍ່ອີຣານມາຢູ່ວ່າໃນ. ເມື່ອປ່ວນມາໃນ ທັບເສິກອີຣານເຂົາລາດວ່າ ເຂົາໄດ້ຍຶດໃສ່ຕະປາງເສົາອາເມລິການຫຼາຍໆທີ່ອັນມີທີ່ເມືອງໂຄວິດ ບາເຣນ ຈໍແດນເສ ຍ້ອນອີຣານເອົາໂດຣນເຂົ້າຍຶດເມືອງໂຄວິດ ແລະ ຄົນເສິກເມືອງໂຄວິດໄດ້ບາດເຈັບກຳບານຳ ໂຮງຈັກໄຟຟ້າ ແລະ ໂຮງຈັກອັນເຮັດອອກນ້ຳນັ້ນ ໄດ້ຖືກຍຶດປາວ່າໃນ. ເມື່ອວງປ່ວນມານັ້ນກໍຍ້ອນອີຣານຍຶດຕະປາງເສົາຈໍແດນສອງທີ່ເສ ເຮັດໃຫ້ເສິກອາເມລິການໄດ້ບາດເຈັບຫຼາຍໆກໍໃນ. ຢູ່ທີ່ຜູ້ມີປຸນພອນຝ່າຍຂ່າວ BBC ອັນເປັນຜູ້ຮ່ວມໜ້າການອາເມລິການ CBS ລາດໜັງໃນ. ລອງອັນທັບເສິກອາເມລິການ ແລະ ທັບເສິກອີຣານຕຸ້ມຕອບກັນຄືນຮ້າວແຮງໃນ ເຮັດໃຫ້ການຕໍ່ສົ່ງສາຍແຮງໄຟຟ້າ ແລະ ແກັສໃນລຸ່ມຟ້າ 20% ອັນລັດຜ່ານສາຍນ້ຳຮອງໝົດນັ້ນ ໄດ້ກຶດຢ່າງກວ່າກຳປານຳວ່າໃນຄ່າອໍ. ພໍເຂົ້າມາໂດຍປາງຕຶກໃນກໍລຽບຕີແຮງເລີຍເສ ປອກກຳອັນຕ່າງກໍຈັ່ງເປັນໄດ້ ລອງຕັ້ງຕາທີ່ກຶດຕຶກກັນໃຫ້ປົບເປັນລອງງາມເຢັນກວ່າທີ່ນັ້ນແດ່ ເຕໄປຫັນຕັ້ງມັນໄລ່ໃນຄ່າເນາະ. ສືບສະແນເຮົາເຂົ້າອັນກັນກວ່າຮັບຖອມຍິນດ້ວຍຫົວຂໍ້ຂ່າວທີສອງ ຂ່າວຕ່າງເມືອງເຂດແຕ້ມຕາງໄວ້ວ່າ ດິນກົນທີ່ເມືອງເຂດເຈີງຈັນວັນຕົກ ມີຄົນລູກຕາຍແປດກໍ ຫາຍຕົວໄວ້ 34 ກໍໃນຈອມກັນຄ່າ. ວັນທີ 17 7 ເດືອນ 2026 ນັ້ນ ດິນກົນທີ່ເມືອງເຂດເຈີງຈັນວັນຕົກ ມີຄົນລູກຕາຍແປດກໍ ຫາຍຕົວໄວ້ 34 ກໍ. ເຈົ້າໜ້າທີ່ເຂົາລາດວ່າ ພ້ອງລົງຈ່ອຍແຖມໃນພື້ນທີ່ຢູ່ນັ້ນ ໃຫ້ກວດທັດກູລອງກຸມຢູ່ໃນຫຼວງປອງຊື່ເມືອງເຂດ ສີຈິ້ນຜິງ ຕຶກຊວນໄວ້ໜັງໃນ. ເມື່ອໃນວັນທີ 17 7 ເດືອນ 2026 ຂ່າວຍາມເມືອງເຂດ ຍາມກາງນຳໝອກ 9 ໂມງນັ້ນ ເປັນເພສະພາວະດິນກົນທີ່ຈິດຕວນ ຂວາງຊວຍ ເວງຊົງຊິນ ເມືອງເຂດເຈີງຈັນວັນຕົກເສ ໄດ້ສົ່ງຝ່າຍຈ່ອຍແຖມຫົວຄົນຕາ 800 ກໍປາຍກວ່າຈ່ອຍແຖມໃນ ໄດ້ຮູ້ຈອມທີ່ເງົາຫາງສຽງຂ່າວຫຼວງປອງຊື່ເມືອງເຂດໜັງໃນ. ຜູ້ກອນເຈດອນຈັດເຮັດປາງສັບແຈ້ງຂ່າວລາດວ່າ ຈ່ອຍແຖມອອກໄລ່ຄົນເຈີຖືກຄຳໄວ້ໃຕ້ດິນ 18 ກໍເສ ໃນນັ້ນລູກຕາຍກວ່າແປດກໍໃນເຍົາ. ຈອມໜັງເງົາຕົງອັນເພຢູ່ເໜືອສື່ຕົງວົງກົນນັ້ນແດ່ ໄດ້ຫັນລອຍໝາກຫີນລົງແລ ກອງດິນລົງກົນໃສ່ເຮືອນຄົນເມືອງ ແລະ ເສັ້ນຕາສາຍຕາອັນມີທີ່ດິນລອຍກຳພອງ ໄດ້ຫັນແທ່ງຄົນເມືອງເຈີຢູ່ເຊົາຫີນນັ້ນແສນຮ້ອງແລ່ນອອກປາຍຕາຍ ເນື້ອເກລອຍກູນັ້ນຢູ່ ແລະ ຮູ້ແທ່ງວ່າຕາໄດ້ຈ່ອຍແຖມຄົນທົ່ວເພໃນທຸ່ງນັ້ນ ຢູ່ທີ່ຫຼວງປອງຈຶ່ງໄດ້ຈ່ອຍແຖມເງິນກອງກາງຕາ 50 ລ້ານຢວນ ວ່າໃນຄ່າອໍ. ສັງເຈີວ່າຝົນຕົກມາໃນກໍເມືອງເຂດກູປີປີກໍຍານ້ຳຖ້ວມເຈີໃນຢູ່ເໝືອນກັນໃນຄ່າ. ແລ້ວກໍເມື່ອປົນມາໃນກໍແຕ່ແລຫັນຂ່າວອອກມາວ່າ ເມື່ອຝົນຕົກຮ້າວແຮງນັ້ນແລ ມີລອງພາຍກົນພາຍດູແລວເສ ນ້ຳຖ້ວມໃນເມືອງເຂດ ເຮັດໃຫ້ງູ 800 ໂຕລອດອອກຄອກມາໃນນັ້ນຄ່າເນາະ. ໃນຄາວດັງປີສອງປີນີ້ກໍຈະໄດ້ວ່ານອກເມືອງກໍເປັນປາງຕຶກສຶກເສືອກັນແລ ລອງສະພາວະກໍຫຼາກຫຼາຍມາແຮງເຕະໆຄ່າ. ລື່ນສຸດມາຂອບໃຈນຳເຖິງພີ່ນ້ອງເຂົາເຈົ້າເປັນຜູ້ຕຽມຂ່າວ ແລະ ຜູ້ຖອມຍິນສຽງຂ່າວເຂົາທັງໝົດທັງສິ້ນຢູ່ຄ່າອໍ. ມາສູງທັງສິ້ນຄ່າ.